प्रभु मदन मोहन गोपीनाथ जुग हला द्वापर द्वापर जुगरे दी पादे धर्म दी अक्षर ठाकुर किए सुन जोड़ी अक्षर असुर किए कंस जोड़ी अक्षर रे भक्त किए किरे कार्तिक किए से पायक तू सहकर्मी जोड़ी अक्षर रे भक्त किए कहला प्रहलाद ए आडू तोड़ी देवी रक्तबाती करी जोड़ी अक्षर रे भक्त गोपी गोपी अच्छा वित्तवास सत्य रे ब को ब मारिला त्रेता रे र को र मारिला ए द्वापर रे गोटी अक्षर को गोटी अक्षर विनाश कला क को क आसिला जुग तम आम जुग कली चिपिला लो मुड़िले पानी कला नदिया नबरे सची उतरे आउ सची उतरे बे सची उतरे जन्मिल लिपतरु मूलरे जन्मिल लिपतरु मूलरे नामदे तनारे जाची नाम देला आउ जाची नाम देला जाची नाम देला चिंतित भाव नाम जाची देला आउ नाम जाची देला नाम जाची देला काहाको देला काहाको एई आचंडाळे करिए चका नयन नयन दे प्रभु गुण की पाई डका चका नयन हे प्रभु न सुन जुग हला कली जुग रे मानवर उच्चता केते निहत दखंडे खाउची को पत्र रे लुहा पात्र रे टीना आउ लुहा तो हटा हां ए कली जुग रे केते पादे धर्म थिला अछि गोटे पाद धर्म अछि बोली देखिबे सब शिव मंदिर आगरे वृषभदिनी पादरे बसिछि गोटे पाद टेकी अच्छा चित्त मत ने की कहलो ए कली जुग रे गोटे अक्षर रे ठाकुर किए मु कह देबी टा किए ठाकुर तू ठाकुर तू ओम ठाकुर ओम हेले गोटे अक्षर असुर मु भक्त किए किरे को मु तू हां असुर किए भक्त भक्त के को अनु नन्ना भक्त गोटे अक्षर रे कली जुग रे आज पर्यंत बाहरी हेला हेला नाही बाहरीप बाहरी अनेक झियो पिला गायक अनेक गायक भी कहउछंती कली जुग रे भक्त गोटे अक्षर रे तू किए कहउची सु किए कहउची कु किंतु कली जुग रे आज पर्यंत गोटे अक्षर रे भक्त बाहरी आउ बाहरीप बाहरी केमती बाहरीप केमिति गोटे बाट कले बाहरी कोन से बाटटा कोन ए बाटटा आज जरीपटन रे आ अन्य किछि नाही नाही हां सत्य रे प को मारिला बामन अवतार रे बळी को पाताल को चापिले प को मारिला त्रेता रे र को र मारिला ज्ञानी मंडली 2026 मसियार युव बंधुमान राम अवतार रे रावण को विनाश कले रघुर द्वापर रे क को मारिला
କୃଷ୍ଣ ଅବତାରରେ କଂସକୁ ବିନାଶ କଲେ। ସିଏ କଳି ଯୁଗରେ କିଏ କାହାକୁ ମାରିଲା ଗୋଟାକ ତୁ କହିବୁ, ନହେଲେ ଗୋଟିଏ ଟଙ୍କା ଆଜି ଦେବିନି। କଳି ଯୁଗରେ କିଏ କାହିଁ ମାଇଲା କହ? କିଏ କିରେ? ମୁଁ ଯେମିତି କହିଲି ପ କୁ ପ, ର କୁ ର, କ କୁ କ, ହଁ କଣ ର ର କଳି ଯୁଗରେ ବାହାରିବ, ମାରିବ। କଣ ମାରିବ? କଣ ମକୁ ମ ମାରିବ। ମାରି ଆପଣ ଯେତେବେଳେ ନିନ୍ଦା କରିବେ ଚିନ୍ତା କରିବେ ଏ ଭିତରୁ ମୁକାର ଅସୁରକୁ ମାରିବା ପାଇଁ। ନିଜେ ଚିନ୍ତା କଲେ ନିଜେ ମରିବ, ନିଜେ ଚିନ୍ତା କଲେ ମୁକାର ଅସୁର ମରିବ। ହଁ ମକୁ ମ ଯୋଉଦିନ ମାରିବ ସେଇଦିନ ଗୋଟିଏ ଅକ୍ଷରରେ କେବଳ ଭକ୍ତ ବାହାରିବ ତୁ, ଆଉ କେହି ନାହିଁ। ହଁ ମୋର କଣ କାମ ଅଛି? ଆନନ୍ଦ ଆସିଥିଲା ପାଳିଆ କୁଟୁଣି ଶିରା, ସେ କହିବ ମୋ ପୁରୀ ପାଳିଆ ଜଗତରେ କେହି ନାହିଁ। ସେ ମୁରେ କିଛି କାମ ନାହିଁ ରେ। ଜରିପାଟଣାରେ କୀର୍ତ୍ତନ ଗାଇଲୁ ସମସ୍ତେ କହନ୍ତୁ ଭଲ ପାଳିଆଟା, ତୋ ଗୌରବ ବଢିବ। ହଁ ସେଇଥିପାଇଁ ଅଭିରାମ ପରମହଂସ କହିଲେ, ଜଗତ ଗୁରୁ ଜଗତ ଠାକୁର କରମଳା ବାପା କହିଲେ ବହିର ନାଁ ହେଲା କଳି ଭାଗବତ। ସେ କଣ କହିଲେ? କହିଲେ ମରୁ ଚାରି ଅଙ୍କନିୟ ତଳରେ ରଖିଦିଆ, ସକାଳରେ ରଖିଦିଅ, ସକାଳରେ ରଖିଦିଅ। ସାଇ ରାମ ସାଇ ଶ୍ୟାମ ସାଇ ଭଗବାନ ଶିରିଡ଼ି ଦାତା सबसे महान। ମୋ ତଳୁ ଚାରି ଅଙ୍କଟା ବାହାର କରିବା, ତ ତଳରେ ନେଇକି ଯୋଗ କରିବା, ତାହେଲେ ଗୋଟିଏ ଅକ୍ଷରରେ ଭକ୍ତ କଳି ଯୁଗରେ ତୁ ବାହାରିବ। ମୁକାର ଅସୁର ମରିବ, ତାର ସ୍ଥାନ ନାହିଁ। ମୁକାର ନ ମଲେ ତୁ ବାହାରିବ ନାହିଁ, ତୁ ବୋଲି ଭକ୍ତ ଆସିବନି। ଆଜି ସେଇ ଆଡ଼ିକି ଚାମୁରେ କଣ କାମ ଅଛି? ତାରି ଉପରେ ସବୁ ଢାଳି ଦିଏ, ଯିଏ ବସିଛି ତାରି ଉପରେ ଢାଳି ଦିଏ। ଭଗବାନଙ୍କ ମନରେ ସବୁ ଆଜି କରିବା ବାଲା ସେଇ ଜଗନ୍ନାଥ ଦାସ କହିଲେ କରି କରାଉ ଥାଏ ମୁଁ ବି ଅନ୍ୟ ଗତି ନାହିଁ। ବୋଧେ ତାରି ଉପରେ ଜଗନ୍ନାଥ হে মোতে পুরী নেই যা জগন্নাথ হে মোতে পুরী নেই যা দর্শন করিবি যাই দর্শন করিবি যাই কালিয়া রাজা জগন্নাথ হে মোতে পুরী নেই যা জগন্নাথ হে মোতে পুরী নেই যা দর্শন করিবি যাই দর্শন করিবি যাই কালিয়া রাজা জগন্নাথ হে মোতে পুরী নেই যা জগন্নাথ হে মোতে আহা পাইছি পাহাড় দিবি তোমার মুখাইবি পাইছি পাহাড় দিবি তোমার মুখাইবি পাইছি পাহাড় দিবি তোমার মুখাইবি ଆଉ ଦର୍ଶନ କରିବି ଯାଇ ଦର୍ଶନ କରିବି ଯାଇ ପଳିଆ ରାଜା ଜଗନ୍ନାଥ ହେ ମୋତେ
দর্শন করিবি যাই কালিয়া রাজা জগন্নাথ দে মতে পুরী নেই যা জগন্নাথ দে মতে পুরী নেই যা জয় কৃষ্ণ দীন বন্ধু নব জলধর জগন্নাথ ত্রাই ভঞ্জন বানা করুণা সাগর জগন্নাথ ভাবକୁ ନିକଟ ହରି ଅଭାବକୁ ଦୂର জগন্নাথ ଭାବ ଲଗାଇଛ ମୋର ଭକ୍ତ ସୋଦର হে কালিয়া নবঘন হে কালিয়া নবঘন নবঘন মূরতি কালিয়া নবঘন নবঘন মূরতি কালিয়া নবঘন মুনি ঋষিকর মুনি ঋষিকর মুনি ঋষিকর মুনি ঋষিকর নেত্র সপতি কালিয়া নবঘন নবঘন মূরতি কালিয়া নবঘন ଭାବକୁ ନିକଟ ହରି ଅଭାବକୁ ଦୂର କାଳିଆ ନବଘନ ଭଲ ଭାବ ଲଗାଇଛ ଭକ୍ତ ସୋଦର କାଳିଆ ନବଘନ ଦିନେ ଯମୁନାରେ ପୁରା ହୋଇଲ ତରାଇ କାଳିଆ ନବଘନ ବୃନ୍ଦାବନେ ଦିନେ ଚରାଇ ଲଗାଇ ଆଉ ଦେଖ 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 ଗୋରାଧେ ଦିବ୍ୟ ନେତ୍ରରେ ଚାଚା ଚାହା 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 ଗୋରାଧେ ଦିବ୍ୟ ନେତ୍ରରେ ତୁମ୍ଭ କଳା କାହ୍ନୁ କେମିତି ନାଚନ୍ତି ତୁମ୍ଭ କଳା କାହ୍ନୁ କେମିତି ନାଚନ୍ତି ଶରଧା ବାଲି ଉପରେ ଗୋରାଧେ ରାଧେ ରାଧେ ଦେଖ ଗୋରାଧେ ଦିବ୍ୟ ନେତ୍ରରେ ରାଜା କାଳିଆ ନବ ଯୁଆଡେ ଯାଉଛି ଏବେ ମୂଳକୁ ଧରିଛି କାଳିଆ ନବ କାଳିଆ ନବ ଘନକୁ ପତନ ଛାଡୁଛି ଆଲୋରାଇ ଲୋରାଇ এই যমুনা কূଳକୁ ଟିକେ ଯାଉଥିବୁ ଚାହିଁ ଆଲୋରାଇ এই କଦମ ମୂଳକୁ ଟିକେ ଯାଉଥିବୁ ଚାହିଁ ଆଲୋରାଇ କାଳେ ସେ ପରା ଥିବଲ ଲୁଚି ନନ୍ଦରାଜାର ଟିକି ପିଲାଟି କାଳେ ସେ ପରା ଥିବଲ ଲୁଚି ନନ୍ଦରାଜାର ଟିକି ପିଲାଟି ତାର ବାଗ ବାଇ ସତ ନାଗି ଆଲୋରାଇଲ ତାର ଗପଟ ଏଇଠି ରଖିବା କାଳିଆ ନବ ଦୁଇ ଚାରି ପଦ ଏବେ ଆଗକୁ ତ ଯିବା ଗାଁରେ ରହିବି ନାଗିଲୋ ସହରେ ଦିଦି ପଳାଇ ତମ ଗାଁରେ ରହିବି ନାଗିଲୋ ସହରେ ଦିଦି ପଳାଇ ଭରସା କରି ମୁଁ କାହାକୁ ଚଳିବି ଭରସା କରି ମୁଁ କାହାକୁ ଚଳିବି ମୋର ନିଜର ତ କେହି ନାଗିଲୋ ଗାଁରେ ଗାଉଛୁ ତ ଗାଉଛୁ ଏ ଯୋଉ ଟିହିଣ୍ଟିଡି ଏଇଟିଆ ବୋଲଟା ଯେ ଜାଣୁନି ବଜେଇ ଜାଣୁନି ତାକୁ ତାଳ ଲଗଉଛୁ ହେ କାଳିଆ ନବଘନ ମୂରତି କାଳିଆ ନବଘନ ଜୟ ମାନ ପାଉତି ତୋ ପାତରେ ଦଇନି ହେ କାଳିଆ ନବ ସାହିତ୍ୟ କଳାରେ ମା ଥରେ ଦିଏ ଗଣି ହେ କାଳିଆ ନବ ସଂସାର ରାଗରେ ଦେବି ଲୋ ଧରିବୁ କି ବୀଣା ହେ କାଳିଆ ନବ ବିଜ୍ଞ ଭକ୍ତ ରସିକଙ୍କ ମନ ହେବ କିଣା ଭଣ୍ଡେଇ ଦେଲା ରଙ୍ଗ ବସରା ତୋତେ ଭଣ୍ଡେଇ ଦେଲା ରଙ୍ଗ ବସରା ଗୁରୁ ଆଜ୍ଞା ମାନି ବାଟେ ଯାଉଥିଲୁ ଗୁରୁ ଆଜ୍ଞା ମାନି ବାଟେ ଯାଉଥିଲୁ ସୁନା ହରିଣୀ ତୋ ମନ ହରିଲା ରଙ୍ଗ ବସରା ତମ ଗାଁରେ ରହିବି ନାଗିଲୋ ସହରେ ଦିଦି ପଳାଇ ଭଲା ସୁମତି ସୁମତି କି ଡରି ଶ୍ରୁତି କି ଏରା ଶୁଣ ତୁ ଅପୂର୍ବ ରହସ୍ୟ ହେ ଭଲା ଅଘୋଷା କବି ନାଶ ପାଖ ପରାୟ ଆଜି ରାଘବ
ভক্তি রস ভক্তি রস সপন পথে মোর আস হে হে ভক্তি রস ভক্তি রস ভক্তি রস সপন পথে মোর আস লাগিব পিউষ সতৃষা আজি বিকর্তন তনয় ভয় হইব বিপথয় বিকতন তনয় ভয় হইব থয় নিব ভব মোহ ফাস হে হে ভক্তি রস ভক্তি রস ভক্তি রস ভক্তি রস ভক্তি রস শ্রবণ পথে মোর রাস কীর্তন কথইয়া কীর্তন না কীর্তন রাগ তো রাগ কামদি তো কামদি হ্যাঁ সুমতি সুমতি কি দেই ডেরি শ্রুতি কি শুଣନ୍ତୁ অপূর্ব রহস্য সুমতি ସୁମତି ମାନେ ମୋ ମାଉସୀ କିଏ ମୋ ମାଉସୀ ମୋ ବୋପା କୀର୍ତ୍ତନ ଗାଇଥିଲା କହିଲା ସୁମତି ବୋଲେ ମୋ ମାଉସୀ ପୋସ୍ତ ପୋଡ଼ା ବାହାଇଛି ସୁମତି ବୋଲେ